ယံ niccaṃ အဘိဓမ္မာ သူတကယ် ဘဝတွေမှာဖြစ်ရတဲ့ ဂတိ ဝိပဿနာ သူတစ်ပါးတို့ရဲ့ လုံ့လ ပယောဂကြောင့် ထိခိုက်ပျက်စီး ဆုံးရှုံးရခြင်းတည်းဟူသော ပယောဂ ဝိပဿနာ လို့ဆိုတဲ့ ဝိပဿနာ တရားလေးပါး စီးပွားဥစ္စာတွေ ဆုံးရှုံးပျက်စီးခြင်း ဘောဂပြဿနာ၊ ဆွေမျိုးညာတိတွေ ဆုံးရှုံးပျက်စီးခြင်း ညာတိပြဿနာ၊ အနာရောဂါတို့ကြောင့် ပျက်စီးရခြင်းဆိုတဲ့ ရောဂပြဿနာ၊ မိမိရဲ့ သီလတရားတွေ ပျက်စီးခြင်းဆိုတဲ့ သီလပြဿနာ၊ အယူမှန်တို့ ပျက်စီးခြင်းတည်းဟူသော ဒိဋ္ဌိပြဿနာ ဟုဆိုရသော ပြဿနာတရားငါးပါး ဤကဲ့သို့သော အပါယ်လေးပါး ကံသုံးပါး ရန်ဖြစ်ရှစ်ပါး ရန်သူမျိုးငါးပါး ဝိပဿနာ တရားလေးပါး ပြဿနာတရားငါးပါးတို့မှ အခါခပ်သိမ်း ကင်းလွတ်ငြိမ်းချမ်းကုန်ပြီလျှင် ယခုအချိန်မှစ၍ သင် အလှူရှင် လူပါပေါင်း သူတော်ကောင်းတို့ရဲ့ ကိုယ်တွင်း ကိုယ်ပ အိမ်တွင်း အိမ်ပ လုပ်ငန်းတွင်း လုပ်ငန်းပ အလုပ်အကိုင် အကြံအစည် မှန်သမျှတို့၌ ဘေးရန်ခပ်သိမ်း ပပျောက်ငြိမ်း၍ ကောင်းကျိုးချမ်းသာ ကျက်သရေ မင်္ဂလာအဖြာဖြာတို့နှင့် ပြည့်စုံကြပြီလျှင် ဒုက္ခသစ္စာကို ပိုင်းခြား၍ သိခြင်း၊ သမုဒယသစ္စာကို ပယ်သတ်နိုင်ခြင်း၊ နိရောဓသစ္စာကို မျက်မှောက်ပြုနိုင်ခြင်း၊ မဂ္ဂသစ္စာကို ပွားများနိုင်ခြင်း ဟုဆိုအပ်သော သစ္စာလေးချက် တစ်ပြိုင်နက် သုခပရိပရာ ချမ်းသာသောအကျင့် ခိပ္ပပညာ လျင်မြန်သော အသိဉာဏ်တို့ဖြင့် ရလွယ် ရောက်လွယ် မျက်မှောက်ပြုလွယ် နိုင်ကြသည် ဖြစ်စေ။ အားလုံး လိုက်ပြီးတော့ ဆိုရအောင်။ Ahaṃ bhante tisaraṇena saha pañcasīlaṃ samādiyāmi, anuggahaṃ katvā sīlaṃ detha me bhante. Dutiyampi tatiyampi ahaṃ bhante tisaraṇena saha pañcasīlaṃ samādiyāmi, anuggahaṃ katvā sīlaṃ detha me bhante. Yamahaṃ vadāmi taṃ vadetha. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Saraṇagamanaṃ paripuṇṇaṃ. Pāṇātipātā veramaṇī sikkhāpadaṃ samādiyāmi. သူ့အသက်လည်း မသတ်ဘဲ အမြဲရှောင်ကြဉ်မည်။ Adinnādānā veramaṇī sikkhāpadaṃ samādiyāmi. သူ့ဥစ္စာလည်း မခိုးဘဲ အမြဲရှောင်ကြဉ်မည်။ Kāmesu micchācārā veramaṇī sikkhāpadaṃ samādiyāmi. ကာမဂုဏ်လည်း မမှားဘဲ အမြဲရှောင်ကြဉ်မည်။ Musāvādā veramaṇī sikkhāpadaṃ samādiyāmi. လိမ်ညာ၍လည်း မပြောဘဲ အမြဲရှောင်ကြဉ်မည်။ Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. ဆေးအရက်လည်း မသောက်ဘဲ အမြဲရှောင်ကြဉ်မည်။ လုံးစုံများစွာ သတ္တဝါ ချမ်းသာကြပါစေ။ ဥပယံဘေး ကင်းစင်ဝေး ငြိမ်းအေးကြပါစေ။ ရုပ်နာမ်နှစ်ဖြာ ငါးခန္ဓာ မှန်စွာမမြဲပေ။ ရုပ်နာမ်နှစ်ဖြာ ငါးခန္ဓာ မှန်စွာဆင်းရဲပေ။ ရုပ်နာမ်နှစ်ဖြာ ငါးခန္ဓာ မှန်စွာအစိုးမရပေ။ Tisaraṇena saha paccekagarudhammaṃ niccassīlaṃ sādhukaṃ katvā dhammaṃ appamādena sampādetha. ကြွတော်မူလာကြကုန်သော သံဃာတော်အရှင်သူမြတ်တို့ဘုရား၊ လူရှင်လူမပေါင်း သူတော်ကောင်းတို့ရဲ့ ကိုယ်တွင်းကိုယ်ပ၊ အိမ်တွင်းအိမ်ပ၊ လုပ်ငန်းတွင်းလုပ်ငန်းပ၊ အလုပ်အကိုင်အကြံအစည်မှန်သမျှတို့၌ ဘေးရန်ခပ်သိမ်းပပျောက်ငြိမ်း၍ ကောင်းကျိုးချမ်းသာ ကျက်သရေမင်္ဂလာအဖြာဖြာတို့နှင့် ပြည့်စုံနိုင်စေရန် ပရိတရားတော်မြတ်များကို မေတ္တာရှည်ထား ရွတ်ပွားသရဇယ်ပေးတော်မူကြပါစို့ အရှင်မြတ်တို့ဘုရား။ Yathānubhāvato yakkhā neva dassenti bhīsanaṃ, yamhi cevānuyuñjanto rattiṃ divamattandito, sukhaṃ supinato dosaṃ pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padaṃ abhisamecca, sakko ujū ca suhujū ca suvaco cassa mudu anatimānī, santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ, sukhino vā khemino hontu sabbasattā hontu sukhitattā. Ye keci pāṇabhūtatthi tasā vā thāvarā vā anavasesā, dīghā vā ye va mahantā majjhimā rassakā aṇukathūlā, diṭṭhā vā ye va adiṭṭhā ye va dūre vasanti avidūre, khuddā vā saṃvedhī vā sabbasattā hontu sukhitattā. Na paro paraṃ nikubbetha nātimaññetha katthaci naṃ kiñci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttaṃ ekaputtamanurakkhe, evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ. Uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyyaṃ punaretīti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhi. Ujupaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo, anuttaraṃ puññakkhettaṃ lokassāti. Evaṃ buddhaṃ sarantānaṃ dhammaṃ saṅghañca bhikkhū, bhayaṃ vā chambhitattaṃ vā lomahaṃso na hessati. Yato nibbindaṃ avamaṅgalañca, yo cāmanāpo sakuṇassa saddo, pāpaggo dussupinaṃ akantaṃ, buddhānubhāvena vināsamentu. Yato nibbindaṃ avamaṅgalañca, yo cāmanāpo sakuṇassa saddo, pāpaggo dussupinaṃ akantaṃ, dhammānubhāvena vināsamentu. Yato nibbindaṃ avamaṅgalañca, yo cāmanāpo sakuṇassa saddo, pāpaggo dussupinaṃ akantaṃ, saṅghānubhāvena vināsamentu. Sādhu. Buddhādīnānubhāvena dunnimittaṃ dumaṅgalaṃ. Buddhādīnānubhāvena dunnimittaṃ dumaṅgalaṃ, dussaddhā pāpakā ca vinassantu dussupinaṃ. Idha dāne iyayāso akaraṇaṃ mano pubbe ဇောအစဉ်ဖြင့် ကြည်လင်ဟရယ ရောက်ရှိလာကြကုန်သော တေတုမ္ဟာကံ သင်အလှူရှင် လူမပေါင်း သူတော်ကောင်းတို့အား dunnimittaṃ ဇနီးတစ်ပေါင်း စိုးစံရောင်နှင့် ထက်ခေါင် ဘုရားကို လင်းတဝင်တို့ ဆိုသမျှ ငှက်တောနဲ့ တိရစ္ဆာန် ဝင်ပျံခိုအိပ် မကောင်းသော အတိတ်နိမိတ်ပေါင်းတို့သည်၎င်း dumaṅgalaṃ မကောင်းစွာသော အနိဋ္ဌဖလယုတ် ဒုက္ခဝေဒနာ များစွာတွင်ကျင် ကျော်မီလျှင်က ရေတွင်းရေကန် မကျန် တရစသည်များကြောင့် အသွားမတော် ဆိုသော ပြစ်မှားစကား မမှန်ကြံသာ စိတ်ရေးအထွေထွေမျိုး ကြောင်းဆိုအိမ်ဆို လျော်မိတထွေ မြေနေမကောင်း ကျောင်းဆောင်အိမ်ဆောင် ထုတ်လျောက်သေးဝ အထားမမှန် မျက်လှန်စောင့်ထိုး ကျိုး၍ကြရာ အခါမတော် ကျောင်းကျော် ဖွတ်တဲ့ ခွေးကျဲဝဲက စသည် ထောင်သော မကောင်းသမျှသော အမင်္ဂလာအပေါင်းတို့သည်၎င်း sakuṇassa ယုံမှားညက်တဲ့ မကောင်းဆိုးဝါးသော ငှက်၏ အမနာပော နှစ်သက်ရွှင်ပြုံးသည့် စိတ်နှလုံးကို မပွားစေတတ် domanassa ကိုသာ ဖြစ်စေတတ်သော ယောသဒေါသအကျင့် မြည်တွန်းဟစ်အော်ကြွေးကြော်သော အသံဆိုးတို့သည်၎င်း ယော pāpaggaho ဂြိုဟ်ဟိစံ စပါပသက္ကသမတနှင့် ဂြိုဟ်နှင်းဂြိုဟ်စီး ထွက်ပြီးမငြိမ် စံအိမ်လွန်းပြ နက္ခတ်ယိမ်းယိုင် မခိုင်လှုပ်ရှား မကောင်းထားသည့် သုံးညခန္ဓာ လေးဖြာဓာတ်ပျက် တစ်ချက်တွင်ဆို အကျိုးမထင် နတ်လျင်တထွေ တစေတောသူ ပန်းယူဆုံးဖုတ် ရုပ်မြုပ်နှံထား များစွာထောင်သောင်း မကောင်းသမျှသော ကျိုးစည်းတတ်သာ ကံကြမ္မာအပေါင်းတို့သည်၎င်း dussupinaṃ မြွေပွေးမြွေဟောင်း ငှက်ပျောက်ငှက်ကြား ဒေါသကိုက်ခဲ ခေါင်းကွဲရိုက်နှက် သွေးထွက်သံယို မလိုစင်လိုက် ဖုံးလိုက်ပြင်းထန် ပုပ်နံမည်သို့ သစ်ကောင်းကျိုးနှင့် ကျိုးသည်သစိမ်း ကရိင်္ကပ တောကြလိုက်တွေ တစေတပဲ ခေါင်းထက်စပယ် ပြက်လျင်တထွေ အနေမကျ မြင်ကကြောက်ဖွယ် အစွဲပြုတူ ဘလူးလိုက်လျက် တောဝဲပဲ့နှင့် သစ်ထဲတောင်ဖျား ကဘာကကြ များလှထောင်သော မကောင်းသမျှသော အိပ်မက်အပေါင်းတို့သည်၎င်း buddhādīnānubhāvena ဘုရားအစ မြတ်ဓမ္မနှင့် သံဃာရိယာ မြတ်ဆရာတို့ရဲ့ ānubhāvena တန်ခိုးတေဇော မေတ္တာတော် အာနုဘော်တော်တို့ကြောင့်၎င်း parittadhammānubhāvena ဆာ ယခုနဂါ သံဃာတော် အရှင်သူမြတ်တို့ မေတ္တာရှည်ထ ရွတ်ပွားသရဇတော်မူသွားတဲ့ ပရိတ်တရားတော်မြတ်တို့ရဲ့ တန်ခိုးတေဇော မေတ္တာတော် အာနုဘော်တော်တို့ကြောင့်၎င်း တေတုမ္ဟာကံ သင်အလှူရှင် အလှူမပေါင်း သူတော်ကောင်းတို့၏ issādikabāhiresu ကိုယ်တွင်းကိုယ်ပ အိမ်တွင်းအိမ်ပ နဌာနတို့၌ Sabbantarāyā အလုံးစုံ အဝဝ အန္တရာယ်မှန်သမျှတို့သည် vinassantu နေခြည်ထိပြောင် နှင်းရည်ပေါက်ကဲ့သို့ ပျောက်ပျက်လွင့်စင်နိုင်ကြပါစေကုန်သတည်း။ Itthimaṅgalāni ကောင်းကျိုးချမ်းသာ ကျက်သရေမင်္ဂလာ အဖြာဖြာတို့သည် Vaḍḍhantu တနေ့တခြား တည်ရည်အလှကဲ့သို့ တိုးပွားပြည့်စုံနိုင်ကြပါစေကုန်သတည်း။ သင်္ကန်းတွေ သင်္ကန်းတွေကိုင်ထားအောင်၊ သင်္ကန်းတွေကိုင်ပြီး လိုက်ဆို။ ကဲ မိမိတို့လှူဒါန်းမဲ့သင်္ကန်းလေးကို လက်ထဲမှာကိုင်ပြီးတော့ အားလုံးပဲ ညီညီညာညာ လိုက်ပြီးတော့ ဆိုကြရအောင်။ Mayaṃ bhante saṃsāravuṭṭhadukkhato mocanatthāya saparivāraṃ imaṃ vuttavātikacīvaraṃ saṅghassa dema. အရှင်မြတ်တို့ဘုရား၊ တပည့်တော်၊ တပည့်တော်မတို့သည် သံသရာဝဋ်ဆင်းရဲ ဝဲဩဃမှ လွတ်မြောက်ပါရခြင်းအကျိုးငှာ အချမ်းအယံ လှူစရာပစ္စည်းတို့နှင့်တကွ ကာလဒါနဖြစ်သော ဝါစိုသင်္ကန်းတို့ကို သုံးတန်စေတနာ ပြတ်သားစွာဖြင့် လှူဒါန်းပါကုန်၏။ အရှင်မြတ်တို့ဘုရား။ သာဓု သာဓု သာဓု။ ကဲ သုံးယောက်စီ သုံးယောက်စီ ထပ်ပြီးတော့ ကပ်ကြရအောင်။